You let me change my body.
Thank you.
ตาเลยตรุตะมี้ตวยกะใต้ๆจาเวเนาะบาผิดโลแลฉิเดี๋ยวบ่าโอ้อ๋อตรุเมียจาတော့แลซีนีไล่ตามองเยบาแลอฉิแลซีจินโลลาเยเห็นเนาะตุสกาเปียวเห็นล้นลาดิมองจิไล่แลติดาดาဖြင့်มุเซเจมุก็ซีนีนาก็มองเยดีတော့อ๋อคุณยีลีไปไล่ตาเนี่ยคุณงาอยู่นี่ไล่ได้สิจ้ะคุณมาจิบ่าวมองเยชิกวยลาดิก็เปียวนี่จาดิฮัลล่ะบาดิมัวเปียวนี่จาดูแลฉิ ချစ်ကိုလေနေရာတကာမှာတွေ့နေရတော့လူတွေကအဖြစ်တည်းကြဲကြမှာဆိုတဲ့ကွယ်အော်မောင်ရဲဒါကတော့ကိုယ်ဝင်နေနေပြောတာဆိုတတ်တဲ့မင်းကလေးကိုဖတ်တယ်မယ်အဖြစ်ပြောနေကြတာလားချစ်မောင်မောင်ရဲတကယ်တော့လေလူတွေဟာသူများအကြောင်းသာပြောနေကြတာပါကို့အကြောင်းပြောကြတော့စိတ်ကိုငိုနေနေတာပဲချစ်ရဲ့အေးအရေးစိတ်ကြမဟုတ်ပါဘူးမောင်ရဲဒါတဘာမှမရှိပါနဲ့လို့ဒါတော့ဓာတ်ပေါ့ချစ်ရဲ့ဒါပေမဲ့ ချစ်အတိုင်းဝင်းကပြောနေကြရင်ရောဒါများဝတ်သားလိုက်သမ်းပါမောင်ရဲမဟုတ်သေးဘူးကွယ်မဟုတ်သေးဘူး
ก้องนี่นี่ก็ยุ่งนี่จ่ายเหรอจ่าเนี่ยสิเว้ยป้อมหมอเยสิเว้ยป้อมหมอเยสิเว้ยป้อมละคลีปยากาตุเว้ยชะตรีตั่วกาตะมุเก้มะหูตุ้ยยินเมียกาตุ้ยเน่ทะมูยาช่วยชิดะกาสะเมอะมะเม้ชิดยาโหยาจันเด้มะหูตุ้ยยินละก้องปะเลตุมาดิเว้ย ชินในแม้สวยเนาะชวยทุกข์คลีแน่แท้อ่ะยินแน้มาตั้งท้าอยู่มาดีมองเห็นชิดซุ้มเนี่ยดาลีอ๋อมองเห็นชิดซุ้มเนี่ยดาลีนะลงงามมาถ้าวันดีดีว่าดีไปอยู่เป็นเอี้ยกาละเวรุตัยอะเต็ดเนี่ยฉัตรี ชินีบะอมีดีวีรีเนี่ยดีก็ชินเนี่ยบาดีเอ้อก็ชินมุกองเนี่ยเจริญดีดีก็ดูแม้มกองเนี่ยอ๋อสวนกุ้งเนี่ยได้ตันนี้ดีหาเลยตะคู่ตัวอีกาละมางั้นดีแก่ละนี้ผิดยุผิดเส้นโลกะเนี่ยมาโลสู้อ่ะบ่เอไดแม้ลูกเนี่ยดาดิปันเส้นมู အစင်းနဲ့ရှိနေတဲ့မောင်ရင်တွေကမေတ္တာပဲကြားတယ်တော့ဒုက္ခနည်းရမှာဘုရက်ပြတ်တာကြီးဆက်ကြတဲ့ပြည်တွေပါလေကျေလွန်မကြီးပန်းမမမဲအစင်းထားရလမ်းဆန်းနေတာကိုတော့မောင်ရင်မြတ်တာကြီးကျုံမတန်တဲ့အရှိရာလုံးမဖြစ်မှာဘူးလေလေလေမိုးလေမိုးဆောင်းလေဆောင်းယာရီပြောင်းပါသေးအောင်ဒီ ตุ๊กโรมีเมียไหนมาดิตะเมียดิชาบะดิไอ้แม่มาเลยตุ๊กชิเนบิอะตวยเรมาเลยตุ๊กชิบาดิอะเตมาตุ๊กเซนชิเนบะดิจาลีลีลวนเนลีเอโม ညတာလီအော်အလှကပြမသိညတာရှိရင်မတေတာတန်ရုံးစင်ကဘာအမိတ်ဆက်ကြပါလိမ့်ညနာမိတဲ့အဲ့ဒါနဲ့ပတ်သက်လာပြီးဆိုတော့ညမရှိရဲ့ဆွေးလမ်းကြောင်းမျိုးဟောင်းရတာလိမ့်ဆွေးနေမိတဲ့ဝေဟာဟုအာ ဝဲမိတဲ့လူသမားတွေဖြစ်ခဲ့ပြီးတော့ညှို့တာဖဲတာဖြစ်နေရတဲ့ပေါ့ญาတိတွေလူကြီးတောင်းနေမဲ့မောင်ရင်လည်းအသေးသေးကဖြစ်တဲ့စိတ်ကြီးဟာမတွေ့ရင်လည်းအခြေခံမျိုးလုံးလာပါလေအနေဝိကြရီမဲ့လူမောင်တွေ့ရမှာညတာဒီအမြင်ရှိနေလို့မပြောင်းနိုင်မဟောင်းနိုင်မဲ့မောင်မိကရဲ့သဘောတွေ့လို့မောင်ချစ်ညတာလူပြောက်စောစောတုံးတက်ပြီးပါသေးသူဆက်ကအခါကပြင်ပါလေကွယ် ညတာလီပေါ်ကျင်းသားဖြစ်လိုက်ပြီးညမရှိတိုင်းထားတဲ့မောင်ဘွားရဲ့တီးသန့်အမွေနဲ့မှာတော့ညတာလီဟာအမွေဆုံးအလှဆုံးတန်ရုံးတဲ့အခါအဆုံးပန်းမွန်ဖြစ်တယ်ဆိုတာကတာမရကင်းကျင်းကနေဒုက္ခကမှချစ်ရင်ဒုက္ခကမှချစ်နိုင်မဲဆိုရင်တော့ဆွေကျုပ်ကလေးနဲ့ခဲ့ဟာရင်းနှီးမှာတင်းထားရင်မှသည် ချစ်ဆုံးရလာသည်အိုးကိုယ့်ရဲ့ချစ်ဆုံးရလာသည်နှလုံးသားမှာဘာဝစဉ်ကြည်နေပါသည်ပြည့်၍ပေအမြကာလဝေသူတိုင်အသက်တနဲ့ခတ်သူကြည်ညူနေပါမည်ဒီရည်ဒီမြဒီကချစ်နေရပါသည် หนุ่ยเล่หนุ่ยโม่เล่โม่ช่องแม่ช่องอย่าดีไปเปล่ามาสิอุ้งตีตู่รอไม่มาได้มาดิตะเนียสีชาบะดีไอ้แม่มาแลตุ่ชิเลยดีอตรีเลยมาแลตุ่ชิบาดีอะเตยงาตุ่เสียชิได้บาดี
ยาลีลีลวนเมนิมุญาดาลีโออะหะกะเปียมะตีญาดาชีเยมาเตดาตันโยสิงาปูอานิเสจาวาลี ยามาลงราสุราปิยาอาลีลี
ကြာဆိုတဲ့ရင်ကြီးတော်ကိုချစ်သူသွဲနှလုံးတွေမှာရှင်ပြုံးကြည့်လင်းကြရဘဝတဆုံးလာရရရနှစ်ယောက်သားပြည့်စုံလို့ကြည်ဒနဲ့ဆွေရင်မခွဲရမ်းနေနာပလဲပန်းမြင်ပမာကိုယ်သက်ပိုင်လာမှုတူရပြေကဘာကြီးနဲ့မဝေးကွာသေးရင်လား ကြည့်ကြဆိုတဲ့သင်္ကေတကဘာမြင့်ချစ်သူတဲ့လုံးမှာရှင်ပြုံးကြည့်လင်ပါဘဝတဆုံးသာသာရရမြို့သားပြည့်စုံလို့သာကြည့်ကြနေတဲ့ဆွေရဲ့မြေမခွဲရမီဒီနာပလဲပါငွေစင်ပမာမိသက်ပိုင်လာမှုတူရာကြည့်ကဘာမြင့်မှုခွေးခွာကြည့်ရင်နာ ချစ်တော်မူမြညာအတိုင်းဝိုင်းနေမှာပြောင်းမွေနေပါဘေကံမောင်းမဲမခုနိုင်ပါလုံးစလုံးရဲ့စိတ်ကူပါလားဒီခေါ်ရင်းနဲ့မကွာကုညာကြည့်ကြလို့သာဒီခေါ်ရင်းနဲ့တည်းကိုချစ်သူပြောဆိုနေပြန်လား ကြည့်ကြတော့မထားအမြင့်အလလပြူလိလာကြည့်ကြပါဟာလူတိုင်းလူတိုင်းချွံရလို့ဒီကိတာပညာတိုင်းကြီးကိုကိုကြီးပေးတာမေတို့ပညာမောင်တို့ပညာ นิเทศอมินเทศที่ชื่อตะมิวดาลงมานิพพานจันทร์จินดาผู้ยศสูงเนี่ยขอเรียกได้เลยค่ะผู้เยเมอะเทลวาเมงาอีรุเตติเมงลาเยซูมาเวนอทันในเมมาเมเลวา ကြည့်ကြတော့တမုထားတယ်အနှစ်နှစ်အလလပြူလိလာ
ما
ممكن يوم ليكلي ايما يا يا نيجينا مي مغولاي تيبالي مؤمنا تيواتينا بتاغويلي ما تمين غانيا ينادغا تويا مالاوي Thank you.
ဝိဇ္ဇာရလို့ဝိဇ္ဇာရရဲ့ချက်ချင်းချင်းရဲ့အရှင်သာဝရအရှင်ရဲ့တင်ခါရတွေတရားတော်ဝိသုဘာလို့ရင်းမှာသာရှိတဲ့သစ္စာလက္ခဏာသနာမိတဲ့ဖြစ်တာတရားတွေကြောင့်မောင်ရမယ်မှာအသေးအချမ်းတည်းများဆွေးလန်းတန်တာမဆုံးဘူးနှုံးနေအောင်ခံရတဲ့အမှုညာများသက်တာပါလို့ရဲ့လို့မောင်ရမယ်မှာလို့အမြိတ်တရားတွေရဲ့ဖြစ်နေတယ်လေ ويقولون أنهم يقولون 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 أنهم ي
You're
ترجمة
موسيقى